ܗܠ ܕܐܕܝܐ ܡܨܝܬܘܢ ܝܬܝܬܘܢ. 6767 ܫܢ̈ܐ ܡܢ ܡܥܡܪܬܐ. 6767 ܫܢ̈ܐ ܡܢ ܡܪܕܘܬܐ. 6767 ܫܢ̈ܐ ܡܢ ܐܫܘܪܝܘܬܐ. ܐܬܐ ܠܗ ܩܛܠܐ، ܐܬܐ ܠܗ ܕܡܐ، ܐܬܐ ܠܗ ܢܘܟܪܝܐ ܩܛܝܥܐ ܠܗ ܐܗܐ ܙܪܘܥܬܐ. ܐܚܟܝ ܥܩܪܐ ܕܐܫܘܪ ܦܝܫܐ ܝܠܗ ܘܠܐ ܦܠܛ ܐܘܦ ܡܢ ܐܬܪܢ ܐܠܦ̈ܐ ܫܢ̈ܐ ܦܐܫ ܬܚܘܬ ܙܒܛܢܘܬܐ. ܒܫܡܐ ܕܫܘܬܦܘܬܐ ܕܐܫܘܪ ܓܘ ܡܕܝܢܬܐ ܕܝܘܢܫܦܝܢܓ، ܒܪܝܟܐ ܝܘܚ ܪܫܐ ܕܫܢܬܘܟܘܢ ܘܩܒܘܠܘܟܘܢ ܒܫܝܢܐ. ܛܠܒܚ ܡܢ ܡܝܩܪܐ ܐܫܘܪ ܕܢܝܐܝܠ، ܪܫܢܐ ܕܫܘܬܦܘܬܐ، ܩܕ ܦܝܩܕ ܥܠ stage. ܗܘܝܬܘܢ ܒܣܝܡ̈ܐ ܘܒܚܝܠܐ ܕܐܠܗܐ ܡܥܒܪܚ ܚܕ ܥܕܢܐ ܒܣܝܡܬܐ ܡܢ ܥܕܢܐ. ܒܫܝܢܐ ܫܝܢܐ ܩܐ ܟܠܘܟܘܢ. ܗܘܝܐ ܪܫ ܫܢܬܐ ܐܬܘܪܝܬܐ ܒܪܝܟܬܐ ܠܟܠܗ ܒܢܝ̈ ܐܘܡܬܢ ܐܫܘܪܝܬܐ ܓܘ ܟܠܗ ܬܒܝܠ ܕܐܬܐ ܩܘܡ. ܒܫܡܐ ܕܫܘܬܦܘܬܐ ܕܐܫܘܪ ܓܘ ܡܕܝܢܬܐ ܕܝܘܢܫܘܦܝܢܓ، ܩܒܘܠܘܟܘܢ ܝܘܚ ܒܫܝܢܐ ܥܡ ܫܪܝܟܬܢ ܓܘ ܕܐܗܐ ܚܘܪܙܢ، ܚܘܪܙܐ ܕܪܫ ܫܢܬܐ ܕܐܫܘܪ̈ܝܐ. ܡܢܕܝ ܩܕܡܝܐ، ܟܠܘܟܘܢ ܚܫܒܢ ܫܡܝܥܬܘܢ ܩܕ ܡܬܚܐ ܕܐܝܐ ܚܕܐ ܫܢܬܐ ܒܦܠܚܐ ܝܘܚ ܠܐܟܐ، ܠܐ ܗܘܐ ܪܘܫܡܐܝܬ، ܐܝܢܐ ܝܪܚܐ 2 ܡܢ ܫܢܬܐ 2017 ܦܝܫܬܐ ܪܘܫܡܬܐ ܫܘܬܦܘܬܐ ܕܐܫܘܪ ܓܘ ܝܘܢܫܘܦܝܢܓ، ܓܘ ܚܘܟܡܐ ܕܝܘܢܫܘܦܝܢܓ. ܐܘܐ ܡܢܕܝ ܥܒܝܕ ܠܢ ܒܣ ܩܐ ܟܦܫܚ ܒܢܘܢ̈ ܘܒܢܬ̈ܢ ܩܕ ܗܘܝ ܩܘܪܒܐ ܠܚܕܕܐ، ܦܠܚܝ ܡܚܕܕܐ، ܦܠܛܝ ܘܝܗܒܝ ܘܫܩܠܝ ܡܚܕܕܐ. ܦܘܠܚܢܐ ܕܝܢ ܬܐ ܒܘܫ ܪܒܐ ܡܢ ܡܫܬܘܝܬ̈ܐ، ܡܢ ܐܢܐ ܡܛܠܝܬ̈ܐ ܓܘܬܐ ܕܝܠܗ ܦܝܫܐ ܠܐܟܐ ܘܓܘ ܣܘܕܪܬܠܝܐ، ܐܚܢܝ ܒܬ ܡܗܝܪܚ ܠܗ. ܣܒܒ ܐܢܝ ܡܛܘܠܐ ܝܠܗ ܒܫܡܐ ܕܐܫܘܪ̈ܝܐ. ܠܐܟܐ ܐܕܝܐ ܒܥܝܚ ܫܩܠܚ ܚܕ ܐܘܢܐ ܩܕ ܓܡܥܚ ܚܘܬܐ ܕܦܝܫܝ ܓܡܥܝܬܢ ܬܡܐ، ܡܫܬܘܝܬܢ ܟܠܗ ܦܝܫܝ ܬܡܐ ܓܘ ܐܘܢܐ ܕܓܢܢ. ܒܣ ܒܥܝܚ ܡܗܝܪܬܐ ܬܗܘܐ ܡܢܘܟܘܢ، ܒܢܘܢ̈ܢ ܘܒܢܬ̈ܢ ܬܗܘܝ ܡܚܕܕܐ، ܡܫܕܪܝܬܘܢ ܠܗ ܟܣ ܕܐܢܝ، ܬܗܘܚ ܪܒܐ ܚܕܝܐ ܘܗܘܝܬܘܢ ܒܣܝܡ̈ܐ ܪܒܐ. أكيد ܠܐ ܗܡܙܡܢ ܪܒܐ ܐܢܐ. ܒܣ ܒܥܝܢ ܡܕܥܢܘܟܘܢ ܡܢܕܝ ܩܕܡܝܐ ܦܚܠܬܐ ܪܒܐ. ܗܡܫܐ ܥܒܕܚ ܚܕ ܡܢܕܝ ܙܥܘܪܐ ܐܡܪܚ، ܐܝܢܐ ܒܕܠ ܒܓܘܪܐ ܟܐ ܦܝܫܚ ܪܒܐ. لكن ܠܝܬ ܠܘܟܘܢ ܕܘܟܢܐ، ܠܐ ܕܒܩܝܬܘܢ ܪܒܐ. ܚܕ ܟܦܐ، ܐܘ ܡܢܕܝ ܩܕܡܝܐ ܩܐ ܓܢܘܟܘܢ، ܒܥܝܢ ܚܕ ܟܦܐ ܪܒܐ ܚܝܠܢܐ. ܟܦܐ. ܟܦܐ، ܟܦܐ، ܩܐ ܕܐܢܝ ܓܘܢܩ̈ܐ، ܩܐ ܕܐܢܝ ܓܘܢܩ̈ܐ ܘܚܡܬ̈ܐ ܕܝܢܐ ܠܐ ܦܘܠܚܢܐ ܓܢܒܪܐ ܕܝܢܐ ܥܒܕܐ ܗܡܫܐ، ܕܝܢܐ ܦܠܚܐ. ܘܗܠܒܬ، ܗܠܒܬ، ܙܐ ܩܐ ܒܣ ܒܥܝܢ، ܗܠܒܬ ܒܣ ܒܥܝܢ ܡܕܥܢܘܟܘܢ، ܙܠܓܐ ܝܘܢܫܘܦܝܢܓ ܟܠܘܟܘܢ ܝܕܥܝܬܘܢ ܠܗ. ܗܪ ܐܢܝ ܓܘܢܩ̈ܐ ܐܚܬܢ ܙܠܓܐ ܝܘܢܫܘܦܝܢܓ ܝܢܐ مشجعين ܕܓܘܬܐ، ܝܢܐ ܕفريق ܕܝܢ، منتخب ܕܝܢ ܓܘ ܣܬܘܟܗܘܠܡ، ܘܗܠܒܬ ܐܝܬܠܢ ܐܘ ܐܝܟܘ، Assyriska ܐܘ ܐܝܟܘ ܠܐܟܐ. ܒܥܝܚ ܗܡܫܐ ܗܘܝܬܘܢ ܡܢܢ. ܣܒܒ ܐܝܡܢ ܕܝܘܚ ܡܪܘܡܐ ܒܝܕܥܬܐ ܓܘ ملعب، ܐܝܡܢ ܕܝܢܐ جريدة وتلفزيون موجود، ܬܡܐ ܡܢܢ، ܗܡܫܐ ܦܠܛܚ. ܟܫܚ ܦܪܣܚ ܠܗ ܓܢܢ، ܦܪܣܚ ܠܗ ܐܘܡܬܢ، ܐܘܦ ܓܘ ܓܘܬܐ، ܓܘ رياضة. ܩܐ ܒܘܬ ܗܕܟ ܒܥܝܚ ܗܡܫܐ ܗܘܝܬܘܢ ܡܢܢ، ܐܝܡܢ ܕܝܘܚ ܛܘܠܬܐ ܛܘܠܐ ܠܐܟܐ، ܘܐܝܡܢ ܕܚܫܚ ܠܣܬܘܟܗܘܠܡ. ܐܝܡܢ ܕܠܐ ܝܬܘܢ ܐܚܬܘܟܘܢ ܡܨܝܐ ܐܬܝܐ، ܫܕܪܝ ܒܢܘܢܘܟܘܢ ܒܢܬܘܟܘܢ، ܣܒܒ ܦܠܚܚ ܟܠܢ ܬܡܐ ܡܘܕܠܐ. ܡܕܥܢܘܟܘܢ 8 ܒܝܪܚܐ، ܐܝ ܫܒܬܐ ܐܚܪܬܐ، ܣܥܬ 2، ܓܘ ܐܠܡܝܐ، ܐܝܬܢ ܛܠܬܐ ܕܓܘܬܐ، فريق ܕܝܢ Assyriska ܐܝܟܘ، ܐܬܝ ܥܠܝܡ̈ܐ ܘܥܠܝܡܬ̈ܐ، ܐܬܝܬܘܢ ܟܠܘܟܘܢ ܦܡܝܠܝܐ، ܘܐܘ ܕܠܝܬ ܠܗ ܡܨܝܬܐ ܩܐ ܐܬܝܬܐ، ܐܢ ܕܝܠܗ مادياً ܦܚܠܬܐ ܗܡܙܡܢ ܐܘ ܡܢܕܝ، ܠܝܬ ܠܘܟܘܢ ܫܘܠܐ ܐܘܦ ܒܕܐܘ ܡܢܕܝ، ܐܚܬܢ ܒܬ ܬܓܒܪܚ ܠܗ. ܒܣ ܒܥܝܚ ܦܡܝܠܝܐ، عوائل ܟܠܗ ܗܘܝ موجودين، ܩܕ ܡܕܥܚ ܩܐ ܕܐܗܐ ܐܬܪܐ ܩܐ ܣܘܝܕ، ܐܢ ܐܚܢܢ موجودين ܝܘܚ ܠܐܟܐ ܩܕ ܡܨܚ ܛܠܒܚ ܚܩܘܝܬܢ. ܘܗܪ ܥܕܢܐ ܕܐܝܬܠܢ 13/4، ܚܡܫܒܫܒܐ، ܐܝܬܠܢ ܚܫܬܐ ܩܐ Assyriska ܓܘ Västerås، ܗܘ ܕܒܥܐ ܟܬܒ ܠܗ ܫܡܗ، ܒܚܙܝܬܘܢ ܐܢܐ ܥܠܝܡ̈ܐ ܥܠܝܡܬ̈ܐ، ܡܨܝܬܘܢ ܟܬܒܝܬܘܢ ܫܡܘܟܘܢ ܟܣܠܗ، ܡܨܝܬܘܢ ܐܬܝܬܘܢ ܟܬܒܝܬܘܢ ܫܡܘܟܘܢ ܟܣܠܝ. ܗܘܝܬܘܢ ܒܣܝܡ̈ܐ ܪܒܐ. ܗܕܝܐ ܥܕܢܐ ܕܪܩܕܐ ܘܙܡܪܐ ܝܠܗ. ܒܣܝܡܐ، ܒܣܝܡܐ. ܗܡܫܐ ܕܝܠܗ ܗܘܝܐ ܡܢܢ ܐܚܘܢܘ̈ܬܐ ܕܝܘܚܢܢ، ܐܚܘܢܘ̈ܬܐ ܕܥܐܠܐ ܕܝܘܚܢܢ، ܡܝܩܪܐ ܦܪܣ، ܟܡܝܠ ܘܡܐܙܢ، ܚܕ ܟܦܐ ܪܒܐ ܚܝܠܢܐ. ܫܟܪܐ ܦܪܣ. ܫܢܬܐ ܒܪܝܟܬܐ. ܫܢܬܐ ܕܐܟܝܬܘ، 6767، ܗܘܝܐ ܒܪܝܟܬܐ. ܥܡܐ ܐܬܘܪܝܐ ܣܘܪܝܝܐ ܕܘܢܝܐ. ܡܗܝܡܢܬܐ ܝܠܗ ܪܒܐ، ܦܫܡܢܐ ܪܒܐ ܝܠܗ، ܩܕ ܐܗܐ ܝܘܡܐ ܚܕ ܝܘܡܐ ܝܠܗ ܓܘ ܫܢܬܐ. ܐܚܢܢ ܒܥܝܚ ܠܗ ܐܢܐ ܐܣܘܪ̈ܐ ܫܘܬܦܝ̈ܐ ܗܘܝ ܚܝܠܢ̈ܐ ܡܐܟ ܗܡܫܐ ܡܐܟ ܐܕܝܘܡ. ܐܝܢܐ ܐܠܨܐ ܕܫܡܬܐ ܝܠܗ، ܐܝܡܢ ܕܝܘܚ ܦܪܩܐ ܡܢ ܕܐܟܐ، ܐܢܝ ܐܣܘܪ̈ܐ ܕܗܘܝ ܚܡܝܡ̈ܐ ܓܘ ܐܬܪܐ، ܐܟܐ ܪܒܐ ܝܠܗ ܩܪܝܪܐ. ܒܛܠܒܚ ܡܢ ܟܠܗ ܚܘܠܝܐ ܥܠܝܡ̈ܐ ܘܥܠܝܡܬ̈ܐ، ܒܢܘܢ̈ܐ ܕܐܘܡܬܢ ܐܫܘܪܝܬܐ، ܩܕ ܐܗܐ، ܐܢܐ ܐܣܘܪ̈ܐ ܕܐܘܡܬܢܝܘܬܐ ܗܘܝ ܗܡܫܐ ܓܘ ܠܒܢ ܫܚܝܢ̈ܐ ܘܚܡܝܡ̈ܐ. ܟܠ ܚܕ ܦܪܨܬ ܠܙܡ ܚܕ ܚܕܕܐ، ܟܠ ܚܕ ܠܙܡ ܚܕܕܐ. ܐܢ ܐܣܘܪ̈ܐ ܫܘܬܦܝ̈ܐ ܠܝܬ، ܫܘܠܢ̈ܐ ܐܘܡܬܢܝ̈ܐ ܠܝܬ، ܫܘܬܐܣ̈ܐ ܦܘܠܝܛܝܩܝ̈ܐ ܠܝܬ. ܠܙܡ ܗܘܐ ܐܣܘܪ̈ܐ ܫܘܬܦܝ̈ܐ ܩܕܡܬܐ، ܐܢܝ ܩܕ ܥܒܕܝ ܗܙܪܢܝܘܬܐ ܩܐ ܕܐܢܝ ܐܣܘܪ̈ܐ ܦܘܠܝܛܝܩܝ̈ܐ، ܩܕ ܡܒܪܝ ܫܘܬܐܣ̈ܐ ܦܘܠܝܛܝܩܝ̈ܐ. ܘܗܕܟܐ ܒܛܠܒܢ ܩܐ ܡܢ ܟܠܗ ܒܢܝ̈ ܥܡܢ ܐܬܘܪܝܐ ܩܕ ܗܘܝ ܗܡܫܐ ܗܕܟܐ. ܐܝܐ ܚܕ. ܬܪܝ. ܐܢܐ ܬܪܝ ܫܢ̈ܐ ܘܟܡܐ ܝܪ̈ܚܐ ܕܚܝܢ ܓܘ ܕܐܘܐ ܐܬܪܐ ܕܣܘܝܕ، ܐܢܐ ܒܚܙܝܐ ܝܘܢ ܠܐ ܒܣ ܓܘ ܣܘܝܕ، ܓܘ ܝܘܪܘܦ ܟܠܗ، ܓܘ ܡܥܪܒܐ ܟܠܗ، ܐܡܪܝܟܐ، ܟܢܕܐ، ممكن ܐܘܣܬܪܠܝܐ. ܡܣܝܡܬܐ ܕܒܠܐ ܠܠܫܢܐ ܐܬܘܪܝܐ ܠܝܬ. ܐܟܐ ܡܩܘܝܢ ܪܒܐ ܩܐ ܟܠܗ ܒܢܝ̈ ܥܡܢ ܐܬܘܪܝܐ. ܠܫܢܢ ܝܠܗ ܗܝܝܘܬܢ. ܠܫܢܢ ܠܐ ܡܪܦܚ ܠܗ، ܠܐ ܡܢܫܚ ܠܗ. ܐܗܐ ܠܫܢܐ ܝܠܗ ܚܕ ܝܪܬܘܬܐ ܕܐܒܗ̈ܬܢ، ܗܝܡܢܬܐ ܡܩܘܕܫܬܐ ܝܠܗ ܒܩܕܠܢ. ܠܙܡ ܠܐ ܡܢܫܚ ܠܗ ܠܫܢܢ. ܡܠܦܚ ܠܗ ܩܐ ܒܢܘܢ̈ܢ، ܩܐ ܢܘܓ̈ܢ، ܩܐ ܢܘܓ̈ܐ ܕܢܘܓ̈ܐ ܕܐܬܝ ܒܬܪ ܡܢܗ. ܠܙܡ ܡܠܦܝ ܠܗ ܩܐ ܕܐܢܝ. ܐܝܡܢ ܕܠܫܢܐ ܠܝܬ، ܐܣܘܪ̈ܐ ܫܘܬܦܝ̈ܐ، ܐܣܘܪ̈ܐ ܐܘܡܬܢܝ̈ܐ، ܪܒܐ ܝܠܗ ܒܢܘܠܐ ܘܪܚܫܐ ܝܠܗ ܠܡܘܬܐ، ܠܡܘܬܐ. ܠܙܡ ܡܣܝܡܚ ܒܠܐ ܩܕ ܠܫܢܢ ܕܝܠܗ ܗܝܝܘܬܢ، ܡܣܝܡܚ ܒܠܐ ܗܡܫܐ ܡܚܡܚ ܠܗ ܘܡܛܘܪܚ ܠܗ. ܡܣܝܡܚ ܒܠܐ ܐܠܗ ܘܡܙܝܕܚ ܠܗ ܒܝܕܗ. ܒܝܕ ܩܪܝܐ، ܝܘܠܦܢܐ، ܠܐ ܓܘܢܩܢܝ ܐܟܐ ܕܐܡܪܝ ܘܠܐ ܝܘܚ ܦܠܚܐ، ܠܐ. ܟܡܐ ܕܡܨܝ ܡܣܝܡ ܒܠܐ ܠܝܘܠܦܢܐ، ܣܒܒ ܝܘܠܦܢܐ ܗܘ ܝܠܗ ܡܒܘܥܐ ܕܦܬܚܬܐ ܕܡܘܚܐ، ܬܘܥܐ ܕܡܘܚܐ ܕܒܪܢܫܐ، ܩܕ ܦܪܡ ܟܠ ܚܕ ܡܢܕܝ ܓܘ ܒܪܝܬܐ ܘܓܘ ܚܝܘܬܐ. ܒܣܝܡܐ ܪܒܐ ܪܒܝ ܣܡܝܪ. ܒܣܝܡܐ، ܒܣܝܡܐ. ܒܣܡܬܐ ܪܒܐ ܠܩܐ ܒܣܝܡܐ.